من يلومي أيكونن بسرعة تمرعيس أرسول بب من قد بب هاتيلو بقبل نجر مسأجم وهاي نزله أوزي عدمي أنا أوزي عدميهم ولدنا نتبلا شو زله أيكونن تفقدوا تواهي وسن تفقدوا فقدوا عند المنسي فقدوا تقوي منسي وتر صفريه ولا نص زولده ولا عالمنا تحمس زلا بزي سرعه استولده بزي سرعه استولدت بسرعه زي عبيه بسرعه زي عبيه ولدا زي تخبر ولد زي يخبر እዛም ቅዱሳን ወለድና ግን كل ነገር በሕጋው መልክዕ ዝተፈቀደለም ነገር ሁሉ ገሪፎም ዓለም በመምናን ملكت غيركم سرحوا أتن كانت تعاصفا تحنتي دويلة بسم آب وولد ومنفس قدوس أحدو أملاك بقدس سلاسي لا آمن وأتنهاتسن الكهدك سيطان بالسك بدن بغيركم كحدوه الكهدك سيطان كشيطان بقدم ذاتي أمي قدست بيت كريستيان انتي اتي سمئي مريم صيون لعالم عالم كبران لقاونت بيت كريستيان محليتاويان أي انت እግዚአብሔር ካህናት ላይካነ ምስጢር ዲያቆናት بكريستوس دم بكريستوس سجان دم استقدسكم مؤمنات مناسي أوالد كم أول هزانات بهيا وزيابير سم لحند عديراتكم كم يلهاتكم آمين لولا باهري أملاخنا زيابير أو جعل الزياء أو صبح تنسائي أو زمن تنسائي خوينا أبزي بحتاوين عبيين قدام ترخيبنا كنبارخ كنمحر سلازي فقدلنا لولا ظهري أملاخنا زيابير السبارخا استقدسني خلالنا سمو زيابير السبارخا استقدسني خلال دبر ذا سمرا زيابير يهدر وستيتو زيابير زخورو زيابير زسمرو زيابير زفتو عبي قدام زيابير يحضرلو مزمور سسان شوعتن قدر عصر تشدشتن زيابير زقدسو بوتا بعلو زيابير يزحضرلو محضر زيابير لبا أملاك قدس داويت سلا بزح نجر بزح تنبيت يناجر يتنبي بزح مسجانا بزح زماري زمهرنا أبويو كافتم بحتى وزخن ورك أما قالات زتناجرهم تحدى سلا قدوس دبر مالت لعل بوتا مالتي لعل بوتا قبو استفليه እግዚአብሔር زحድረሉ እግዚአብሔር ዝመስገነሉ እግዚአብሔር ዝኸብረሉ ቦታ ማለት እዩ ስለዚህ እዚ ናይ እግዚአብሔር ምሕደር ዝኾነ ቦታ እዚ እግዚአብሔር ዝሓረየ ቦታ ዝተፈለየ ቅዱስ ቦታ እዩ ምሕደር እግዚአብሔር እዩ ኢሉ ዝዘመረሉ ካፍቶም ዝተዘመረሎም ቦታታት ብደንቢ እስካብሎሚ عرينا زي فلتنا يوم زي تردانا يوم زي تتقمنا لهم زصنحنا ازين تبل ناخاتكم يكونن نبعلين كابر حقن زمصانا نمبر وزي زلهم بدنبي تفلطون ان تتقمكم له صنيحهم يخم ان تتقمكم له مالت ان تسالمكم ونبر ابز غبا تقمي اوعيلكم مالت غنا يكونن زي قدوس سفرازي እንኳን ንዝዓድ ዘይነ ኻሊ ክኸውን ዝኽእል ዓብይ ሃፍት ኣለዎ ዓብይ በረከት ኣለዎ ዓብይ ታሪኻዊ
ቅርሲ ዝሓዘ እዩ ካብታ ዓብይነቱ ዝለዓለ ደሞ ምሕደር እግዚአብሔር ዝሓድረሉ ቦታ እግዚአብሔር ዝቅደሰሉ እግዚአብሔር ዝውደሰሉ እግዚአብሔር ዝኸብረሉ ብፍላይ ደሞ ከምቲ ትማለውን ብደንቢ እናራእናዮም ሽና ነርና ከምታ ናይ ቀደም ናይ ጥንታዊ ስርዓት 4 ሜትር ዝኣክል ጫማ ካውፂኻ ዘእቶ ገዳም ጫማ ካውፂኻ ናብ ቤተክርስትያን መታው ከም ዝፍቀድ ከም ዝተፈለጠ ነገር እዩ ኣብ ተግባር ግን የለለም ኣብ መጽሐፍ ኣሎ ኣብ ተግባር ግን ብዙሕ አይትሪኦም ፍላይ ዘን ናይ ከተማ ኣብያተ ክርስቲያናት እና ዓበያ እና ዓንበራ በሃፍተ ገነት ልዕልና በላ ምስ መጻ እስካፍታ ቤተ መቅደስ ከባቢ ጫማ ኸይርካ አትኸይድ እቲ መጽሐፍ ሓደ ግዜ ዝተጻሕፈ ስለ ዝኾነ ሙሴ ፍታተቶና አሳኒ ከመገሪከ ስመዘተ ከይዳ ምድር ቅድስቲ እቲ ኦሪት ዘጸአት ምዕራፍ 3 እትረግጻ ቦታ ዝተቀደሰት ቦታ ያ ምሕደር እግዚአብሔር ያ ቃል እግዚአብሔር ዝነገረላ ቅዳሴ አምላክ ዝቅደሰላ ባህሪ አምላክ ንሰባት ዝግለጸላ ቅድስት ቦታ ያሞ ጫማ ካውፂኻ እቶ ተባሂሉ ሙሴ ዝተነገሮ ወሳብ ዘመናውን እቲ መጽሐፍ እናተነበበ ተተርጎመ ዝነብር እዩ ይኹንዳ እምበር ከም ዝትበልናዮ ኣብ መጽሐፍ እምበር ኣብ መሬት ይነረኽቦ ነው ካልእካ ወኺድና ኣብዚ ግን ጫማ ክንብርሑ ቀውፂኹም እንትትኣትው እንትትወፁ ርኢና ኣለና ኩላትና እውን ከምኡ ኢልና ኣቲና ከምኡ ኢልና ወፂና ኣለና እዚ ናይ ስርዓት ቦታ እዩ ደብሪ ዘሰምሮ እግዚአብሔር ዝሓረዮ እግዚአብሔር ዝሓድረሉ ብረድኤት እግዚአብሔር ዘይተፈለዮ ገዳም ማለት እዩ ኣብ ውሽጢ ኣቲኻ እውን ትዝራእናዮ ማይ ጸሎት እግዚአብሔር ዘይተፈለዮ እግዚአብሔር ብረድኤት እስካ ሕዝቡን ዘለዎ ምዃኑ ባዕሉ ምልክት እዩ እቲ ማይስ ካብዚ መጽኤት ብለን ካብ ደረቕ እምኒ ካብ ደረቕ ኮኽሒ ጠብ እናበለ ይፍልፍል መሊኡ ደማ ውሒዙ ኣብ ካልእ ከባቢ ይኸድን ማይ ውሒድ ወይ ኮነን ንታሕቲ ዘይፈስስ ማይ የለኮ ኣያቋረፀን ሓጋይ መስከረምትስ እናፈሰሰተላ ግን እቲ ጉድጓድ መሊኡስ እንደገ ይፈስስን ወይ ድማ ሓጋይ ኮይኑ ደሪቁ ማይ ኣይተሰኣነ ስለዚህ በቃል ኪዳን ዝጸንዐ ልክዕ ኣብ እስራኤል ምድሪ ዝተፈለየ ቦታ ማይ ዮርዳኖስ ዝበሃል ከም ዘሎ ብትርጓሜ መጽሐፍትና ሊቃውንቲ ኣቦታትና ዘምሃሩና ነገር ኣሎ ከም ማይ ዮርዳኖስ ዘይጎድል ዘይውስኽ ብኽረምቲ ዘይመልእ መሊኡ ዘይፈስስ ብሓጋይ ደሞ ዘይነጽፍ ዘይጎድል ሕዚ ታሪኽ እዚ ኣብ ባይታ መሬት ወዚ ረኽብና ያለና ነዚ እዩ እግዚአብሔር ዝሓረዮ እግዚአብሔር ዘፍቀሮ እግዚአብሔር ዝሰመሮ እግዚአብሔር መሕደሪ ኢሉ ንታሪኽ ንዘላለም ታሪኻዊ ቦታ ገይሩ ዘቐመጦ ዝብል ጥቕሲ ክንጥቀም ዝተገደድና ማለት እዩ መምህርና መጋቤ ስብሐት መምህር ጌራ ወርቅ ተስፋይ ንስኻትኩም ኩልኹም መሰኻኸሪኹም እናበሉ ስለ ክርስቶስ ትንሣኤ ስለ ክርስቶስ አምላክነት ስለ ክርስቶስ ንዓለም ዝኸፈሎ ናይ መስዋዕት ናይ ቤዛነት ዋጋ ኩላትና መሰኻኸር ከም ዝኾና ብደንቢ ኣስሚሮም ይነግሩና ነይሮም ካብቶም ቅድም ኢሎም መሰኻኸር ዝኾኑ ክልተ ቦታት ቅዱስ ጊዮርጊስን ኣቦና ጻድቁ ኣቡነ መራድልዮስን ኣልዒሎም እውን ኣረዲኦምና ንሕና በዓልትና እውን ምስክር ኢና ዘሰማዕና ዘረአናዮ ንመስክር ዘሰማዕናዮ ንናገር ተባሂሉ ኣብ ቅዱስ ወንጌል እውን ከም ተጻሓፈ እግዚአብሔር ዝሓረዮ ንድሕነት ዓለም ኢሉ ዘቐመጦ እሞ ድማ ናይ ባዕሉ ስርዓት ዘለዎ ዘይሃሰሰ ዘይተበረዘ ስርዓት
نافتا ما يصلت كتاتوس زغرم تاريخ نغيرمنا بتز نغرونا تاريخ سباي ول سميتون ايكون زاتو مالتي انستي اتواني لبنا نور نايت قدام سرعتي سباي كلنا سباي ول سري اوصي زاتو ስለዚህ በዚህ አይነት ሰባይም ሰቤት በያቱን ማለት ነው መቼም ሰባይ ሓደ መግለጽዩ ስሪዩ እንዲ ሰባይ ዝባሃልስ ሓደ መግለጽዩ ስረዩ ሰባይት ትባሃል ሓደ መግለጽያ ቀሚስ እዩ ለምኳ ያው ተነንስት ወንድ ስረ በደንብ ይተቀማል ይላል እንحنا ወን ተቃሚስ እንተቀማልና ብዙሃነ ግን መግለጽ ሀገድፍካ ተአትወል ማለት استفلي تاريخي ናይ ስጋዊ ስምዒት ናይ ስጋዊ እንጅና ናይ ስጋ ጉልበት እንተይኮነስ ፍጹም መንፈሳዊ ናብ ስጋና ካልእ ዝሐስብ ተይኮነስ ለካ ከም ህፃናት ከም ንጹሃን ህፃናት ካብ ቂም ካብ ዝሙት ካብ በደል ካብ ምጽራፍ እግዚአብሔር ካብ ዝጸልኦም ነገራት ኩሉ ነፃ ዝኾነ ሰብ ይዛአትዋ ማለት ነው ነፃ ዝኾነ ሰብ ስለዚህ ተገዲድና ስሬና ውጽና አቲና እዚህ ናይ ንጽህና ተምሳሌት እዩ بتزعبه دمو تسرعت حليو اسكابلومي نشمن تبيت عمتا زاكل سرعت تحليو من بارو بعلو فلي ناي زاهر منفس زي تفليو قدس بوتا قدس قدامي مالتي كونان دك እግዚአብሔር نحنا سو صقاينا سو هافتينا ابوتاتنا قدسان يوم حريات يوم زتردؤم يوم زسمهارو يوم كما يزبل زخرع تاريخ زخرع قم نجر قديفه منا خيدو ازم قدوس ربنا صادقو او نبنادليوس كمتي افتي هو التاريخ ون نتنبلنا صنحه كاستولدلو حشنقه قلاي حشنقه كبابي غنا بهصاننتهم زغبات تمرتي تماهيرم محدر እግዚአብሔር ኮይኖም ቀጽለው محدر እግዚአብሔር ኮይኖም ቀጽለው ሓደ ሰብ محدر እግዚአብሔር كل ሰብ محدر እግዚአብሔር محدر አምላክ ኮይኑ ተፈጢሩ ንሽተ ዕድመ ድፍእ መሰበለ መንሰይነት ዝባሃል ደረጃ መስበጽሐ ግን ካብ محدر እግዚአብሔር محدر ሰይጣን ይኸውን በገዛ ባዕሉ ይጻረፍ በገዛ ባዕሉ መን ከማ ይብል بقلوتي يمكح بملكوع يمكح بتولد زمدو يمكح بسلطانو يمكح بزلاتو زي تبحال نجر يمكح كم زي بزي ملك عزيز مكح طوين دمو محدر እግዚአብሔር تيكونس محدر سيطان يخون يبعث يقتل يقاتل انت خام مجمريا ግን እንኳን ሰብ ፍጥረት ሁሉ እግዚአብሔር ንጹህ ገሪ ይፈጥሩ ወሬ እግዚአብሔር ሁሉ ዘፈጠረ ከመሰናይ ወይቱ ከምዝብል መጽሐፈ ኦሪት ምዕራፍ ሓደ ገና እግዚአብሔር ፍጥረታት ሁሉ መስፈጠረ ረአየሞ ተዝፈጠረ ፍጥረት ሁሉ ንጹህ ምዃኑ ረአየ ተገንዘበ ተመልከተ ይዙ አይኮነን ሰብስ ካብ ሰው ወጻይ ዘሎ ሰይጣን ጭምር ንጹህ ፍጥረት ኮይኑ ተፈጥሩ ነው ድሕሪ ጊዜ ዘምጾ ነገር እዩ ሰብውን ከም ሰመጠን መጀመሪያ ካብ ማህፀነዲው ቅዱስ ኮይኑ ይዝውለድ ንጹህ ኮይኑ ይዝውለድ ኃጢያ ዝባሃል ይብሉን ክፋት ዝባሃል ይብሉን እንጀራ መብላዕ ምስታይ መስጀመረ ምዕባይ መስጀመረ ጎረምሳ ምዃን መስጀመረት ካብ ናይ እግዚአብሔር محدر ምዃን ናይ ሰይጣን محدر ናይ ሰይጣን ምርጫ መምራጽ ጅምርሞ ክፋአትን ካልእን ينصبራቀሉ እዞም ቅዱስ ወላዲ አቡነ በናድሌዎስ ግን ከም ዝተወለዱ በንጽህናኦም በቅድስናኦም ቀጽሎም ካብ እግዚአብሔር ህይወት ከይተፈለዩ በጌሮም ቀጽሎም አፍተ ትምህርት ቤት ዝማሃሩሉ ዝነበሩ ትምህርት ቤት ቃል አምላክና ተማሩ ቀጥር ይማሃሩ ለይቲ ናብ ባህሪ ሓሸንገ በመእታው ኣብ ጸሎት ይሓድሩ እቲ ባህሪ የስጥመምን አየጥልቆምን
ምንም ባሕሪ ገለገለ ዝበሃል ተጻብኦ ገለገለ ኣይረኽቦምን ምኽንያቱ ምስኦም እግዚአብሔር ስለዘሎ ወለዲ ከም ወለዲ መጠን ወድና በዚ ደቅጽል ባሕታው ደኸውን እዩ ፈላስ ደኸውን እዩ ገበርና ጌርና ዳ ክነመርዕ ወለና ዘርኢ ከይምተር ዘርኢ ከይቁረጽ ከይቋረጽ ዘርኢ ክትከልና ኢሎም ዳርጋ ብዘይ ፈቃዱ እስካብ ነመርዓውን ቆንጆ ቆልዓ መሪጾም ሓጽዮም ኣመርዕምዎ ጻድቕ ግን ናይዚ ዓለም ሰብ ኣይነበረን ዓለሙን ሓላፊ ፍቶቱን ሓላፊ እስመ ኩሉ ሓላፊ ውእቱ ኩሉ ነገር ሓላፊ እዩ ነዚ ሓላፊ ነገር እንታይ ክመርጸሉ ዛ ዓለም እዚኣ እንታይ ክመርጸላ ዛ ዓለም እዚኣ ክጻወተላ እምበር ይትጻወተለይን ክቅድማ እምበር ክትቅድመኒ ኣይግባእን ብማለት ነዛ መርዓት ተባሂላ ዝመጸትሎም እንበይተይ ኣነ ኣብዛ ዓለም እዚ ናይዚ ዓለም እዚ ሰብ ኮይነ ክነብር ኣይደለን ኣይመርዖን ኣይድርዖን ኣነ ብታ ዘለኹዋ ንጽህና ብታ ዘለኹዋ ቅድስና ጸኒዐ እግዚአብሔር ኣምላኬ ከገልግል የዝደል እሞ ንስኺ ግን እግዚአብሔር ምሳኺ ይኹን እግዚአብሔር ይባርኪ እግዚአብሔር ካብ ፈተናን ካብ ካልእን ይሰውርኪ ኣነ ገይ ኸይደለኹ ዳሕና ዓሊሎም ኸይደ ተመልከት እስኪ ንጽህና ተቀድስና መን ይሎሚ ኣይኮነን ብስርዓት ተመርዒስ ኣረሶ ኢሉ በብ መንገዱ በብ ሆቴሉ ዝግበር ነገር መጸገም ኮይኑ ዘሎ ኣብ ዘይ ዕድሜ ነብዘይ ዕድሜኦም ትውልድና እናተበላሸወ ዘሎ ኣይኮነን ተፈቀዱ ተዋሂቦስ እንታይ ተፈቀደሉ ፈቀዱ ዝዕንድር መንእሰይ ፈቀዱ እትጎይ መንእሰይ ቁጥር ስፍር የብሉ ንሱ ዝወለደውን ዓለምና ትሕመስ ዘላ بزي سرعة استولده بزي سرعة استولدت بسرعة زي عباية بسرعة زي عباية ولدها زي تخبر ولده زي يخبر أزام قدسان ولدنا قل كل نقر تبحقه وملكع استفقد الله من نقرون قريفهم عالم بممنان طلع الله مدرة تقراي بملوء بمزار بمهوات بمبراخ نايمة جرشا معراف بوتوم قلنا وزيها مخانا بزمل كتما أكلات مستنقرهم نابزا وتازيا مسيم تاريخ صريحهم كيدو كالاي تاريخ نانوكو حدر نابزا وتازيا مسمسو منصو أمطرح يكونن صريحهم وزنيو تاريخ زقرر وقدل اليوم آمنتن قدساتهم كوينكم بركم زلكان تتريوس يفرحكوا وريدو زلتحنا كايز مسل نسوم قلنا زمانات زي أسريحهم أو أسأليهم باريخهم كل جزء دبر ذا سمر زي زحارة دبري زي زمان قدام كوينو نختصل قال كدان تقبل ملو بزعل زي لافتي زقلقلوا أملاكم بخبري زعرف له معلتين أنا خبر زلنا ما كبران ولدنا دك زيابير أتم قدسان ولدنا كم زي لما عالم نعقام تخدو كم زي لما يجاهر محدر وخينا نتخصلوا أمو نساتهم بهوة سجازي اللو عارفة منها اللو نأما يتعمتات بعالمنا تخبر سممنا تسوع زخرمنا تذكر أن تنبر كاوزي نحنا نتايك المهار نغل نحنا دقوم دينا بتخكل ناتاتهم تاريخ نغاصل دلنا كدمشم من تمي تعمتات كم زي عينة تاريخ الصرح ولد الحرني رمنا لمخا تمسرح تاريخ وتستسرح نحن تليناون عبي نقري ورقص أنينات أو زخبابي أو زي طرح يخون تزويلي قمتن ولا أنت زي فلت قوة بدن بي تي سفراس النار أنا يوصل زمت أنا أو زي زلهم تبزيحهم كل تميتي كويت ملون كندي يساوي هلو زي خباب أروح تميتي حمشهم يتقبان تهليو أو قد يزوخ ككنا عيال الله وانتقوصيرنا كل تسلسل شي 14 حزبي ينبر يخون كابز كل حزبي بعاليو تاريخاوي علتي تباهيلو بيت እግዚአብሔር نخيد انتبهال كم النداويت تفساي قسمي بيلون بيت እግዚአብሔር نهور لهب بيت እግዚአብሔር نخيد مسبلو نستحق ويسا كم زبل مصحف نتحقق زمص خندي
نسخاتكم نتحقسكم دسيلكم كتجلجلوا كتجلجلوا كتمحاروا بركة كتساتفوا تقبلوا مسيحهم اللهم سيد دسيبل كم ترافخا كم قدوسان ولدنا كو نحدا زين حدا معالتنا حدا عمت يكونس نتسع عمت ذاكل العالم ايتدلينا نيلم ان مريت كوينو مسغنا يسمع يسرح مسماوي الملائكه قدوس قدوس نابلو او زماري ام مسغانا او قداسي او اغلغلوت ام مخري او قال وانجيل ايام حليفمو نحنا العالم جاء كما لا تصاوتلنا كما لا تقلدلنا كما لا تلاقصلنا كتلاقصلنا تقدمنا يغبان كم ولدنا كنكون كنكللنا كم ولدنا علم نعقنا حدارنا قديفنا حداركم قديفكم كيدو مالتي يكون جن افتا حدار بعلو قدوس موسو قدوس እግዚአብሔር ዝመረጾ ብዙሃት ነቢያት ብዙሃት ጻድቃን ብዙሃት ቅዱሳን ዝወለድሉ ቅዱስ ምስጢር ቅዱስ ተግባሪ አው ኸንካ ቅዱስ ሙኻኒ ካሊ መንኩስና ጥራህ አይኮነን ቅዱስና ወሊድካ ዘሚድካ ቅዱስ ኮይንካ ምን ማሪክ ካሊ ካኡ ወጻኢ በመኻን ናይ ሐሰት ምስክር በመኻን ናይ ምትላል ናይ መጭበርባር ገንዘብ በዘይ አግባቡ ናይ መፍታው ነገራት አብ መብዛሕቱ አብዓድና ሙሉ ይረአይ ፍላይ ገንዘብ በዘይ አግባብ መፍታው ገንዘብ መፍታው በአግባቡ መፍታው ችግር የለም ነጊድካ ሀፍታም መኻን ሰሪሕካ መኽባር ዓብይ ጽድቅ እዩ ነገር ግን በዘይ አግባቡ ማለት ካመጠን ላዕሊ ካብዓልኻን ላዕሊ ከአምላካን ላዕሊ ተፈትዎ ሀብት ንብረት ከልወካ ይግባን ንስኻ እተመሓድሮ እምበር ሀብትኻ ናኻ ከመሓድረካ ይግባን ሓደ ግዜ ብዙሓት ሀብታማት ሀብቶም ናኣቶም እናመሓደሮም ንሀብቶም ተገዛእት እናኾኑ ንስይቲ ሕማቕ መርአያ ሰብ ሀብት እንትረክብ እሰይ እግዚአብሔር ሀብት ይሁን ኣሎ ዘሀብተይ ከመይ ከመሓድረለኒ ንድኻ ዝግባእ ንድኻ ንቤተ ክርስቲያን ዝግባእ ንቤተ ክርስቲያን ንቤተሰብ ዝግባእ ንቤተሰብ ንባዕሉ ዝግባእ ንባዕሉ بدن ببعلن دحر محاديرو هافتي قدوس اقحايو قدوس نبرتيو قدوس ገንዘብዩ ተገልቢጡ ሃፍቱ ንትበዓል ሃፍቲ ዘመሓደር ተኾይኑ ግን አምልኮ ተጣዖት ይዝኸው ከምዞም ጀግና በዓል ሃፍቲ ንሎም ዘለና አወ አንጀቤና ለቀደም አፍተን መኻይን ወና አንጀቤን ዝላ ነይረን ሃፍቲ ሆቴል ድሕሪ ዝተሰርሐው بعلم زم حضر وهفت تخون قدوس هفتي تقلبيتو ناي زم حضرنا هفتو كن ناي زغزنا هفتو كن هفتو يكوننس عالمنا خم يزبالاشو زلو سو هفت من وارم صبو ግን ነሽተይ በዚያ ኸይ ምጽቱ ገለ ኸይ ሕግዙ ገለ ማዓት ቤተሰብ ዝተጸገመ ጾሙ ዝሓድር ቤተሰብ መሊው ገንዘብ ከይትጎድል ባንክ ከይትጎድል ከምዚ አናወሉና እንታ ገንዘብና ሰገዱላ ዝነብሩ ሰብ ሀፍቲ አለው ዓድና ብዙሕ ድኻ ዘለኮ ብዙሕ ሀፍታም ስለተሳአነ ብዙሕ ሀፍት ንብረት ስለዘለኮ ይኩን ሀፍታም በአግባቡ ዘየመሓድሩ አካላት ስለዝሓዝዎ እግዚአብሔር በዓል ሀፍትን ትገብረካ በይንኻ ትበልዕ በይንኻ ትለብስ ይኩን አፍትር እስ ሀፍት ፈንካ ከተመሓድር ንዘይብሉ ክትህብ ቤተ ክርስቲያን ክትሃንጽ ገዳማት ክትህውጽ ድኻ ክትረድእ ሓቢርና ንብላዕ ሓቢርና ንስተ ንኣይ ዝግባእ ንኣኻ ዝግባእ እውን ንኣኻ ድርሻኻ ክንብል እዩ ኣብ ልዕሊ ሃፍቲ ዘብለና ዝመርፀና እግዚአብሔር ስለዚ በጠቕላላ ምሕደር እግዚአብሔር ዝኾነ ሰውነትና ካሊእ ክጽግዖ ክንፈቅደሉ ይብልና ካብ ሓቂ ወፃኢ ዝኾነ ነገር ንኣና ምንም እንታይና ኣይኮነን ዓለም እያ انت سريخالا تهنص تلمع انت زي كوينو ابرسيخا غزا تسرحلكا تشكيم كايا تنبر عالم تشكيماتنا دا تنبر انبر نحنا تشكيمنا يا خنبر اغباب ايكونن كم زي تخوينو محدر شيطان نخون لنا مالتي ስለዚህ ክብራን ደቅ እግዚአብሔር ቀደመት ወለድና ሰሪሕም ዘሃቡና እስካብሎም እንጥቀመለለና እሰየ ንሕና ደሞ እንደቅና ከነረክቦም ዝግባእ ክህልወና ኣለዎ ሓደ ታሪኻዊ ቦታ ታሪኽነቱ ሓልዩ ክነብር
ካልእ ስርዋጽ ድዩ ገለ ጽግዕተኛ ከጽጉዕ አይብሉን ከምታ ዝነበረት ከምታ አንተ መእተወይና ዝበልናያ ጫማ አውፂኻ ተንተኾይና ጫማ አውፂኻ እታ ማይ ጸሎቱን ካልእ ክነኻ ዘይግባእ ተኾይኑ ካልእ ክነኻ አይብሉን ታይለው እዚ ሶልካ እኮ እዩ ገለመለ ዝበሃል አውጉል ንቕሓት ኣይዋፅእን ስለዚ ቦታና ኸይርና ክንነብር ቦታና ኸይርና ክንነብር አኽቢርካ መሓት ጽራሕ አይኮነን ናብ ዓለም ክንፋለጥ ናብ ጥቕሚ ክነውዕሎ እዚ ብዝግባእ እንተ ተሰኒዱ ብዝግባእ እንተ ተቃሊሑ ብዝግባእ ተኸቢሩ እንተ ተታሒዙ እኮ ነዚያ ክህውፁ ዝመፁ ጥራሕ ነዛ ዓዲ ክምግቡ ይኽእሉ ከምቲ ዓንተው ዝበሃል ዝነበረ ሰብ እንትመፅእ ስቕ ኢሉ ጥሩሑ ይመፅእ ወይ ሃፍቲ ሒዙ ይመፅእ ወይ ኣእምርኡ ናይ ርእሲ ሃፍቲ ሒዙ ይመፅእ ናይ ጅባ ሃፍቲ ሒዙ ይመፅእ ብዙሕ ነገር እዩ ስለዚ ብደንቢ ክንጥቀመሉ ይግባእ ዝብል መልእኽትና ኮይኑ ናይ መጨረሻ ኣነ ብልዕሊ ድኻምኩም እንደገና እናወሰኩ ከነውሐልኩም ኣይደልን ትዝረእኽዎ ካብቶም ምስክራት ሓደ ክኸውን ኢለ እየ ተስቲአ እምበር እቲ ትምህርቲ ብቑዕ ትምህርቲ እኹል ትምህርቲ ተዋሂቡና እዩ ካብ ላዕሊ ምብልሻው ከይኸውን ካብዚ ላዕሊ ክንከይድ የብልናን ደብሪ ዘሰምሮ እግዚአብሔር የሃድር ውስየቱ ዓድና ጎቦታትና ሩባታትና ኩለን ቅዱሳት ቦታታት እየን ናብ ሓደ ጎቦ እንተወፂኻ ስኢልካ እብኒ ጥራሕ ኣይትረክብን ናብ ሓደ ሩባ እንተወሪድካ ማይ ጥራሕ ኣይኮንካ ትረክብ ማይ ጸሎት ኣለዎ ዝተቐደሰ ማይ ጸሎት ኣለዎ ናብ ጎቦታት ወፂኻ ዝተቐደሱ ኣብያተ ክርስቲያናት ገዳማት ኣድባራት ኣለዎ ገዳማት ጽምብላ ከድና እንተሪእና በብኸባቢኡ ዝተፈላለዩ ናይ ዘመናት ዝኣክል ታሪኻዊ መንፈሳዊ ቅርሲ ዝሓዘሉ ንሕና ከምቲ ዝበልናዮ ተጠቐምናሎም እምበር ዓድና ቅድስቲ እያ ንዚኦም እቶም ወለድና እውን ሃገር እግዚአብሔር ቅድስቲ ትግራይ ዝብልዋ ዘለዉ እቲ ቅድስና ንሕና ብደንቢ ኣባና በፂሑ ኣሎ ንሕና ዓሪና እናተጠቐምናሉ ይኮንናን እምበር ዝተፈለየት እያ ዓዲ ኣብ ካሊእ ዓዲ ብዙሕ ነገር ክትሪኡ ትሰምዑ ትኽእሉ ኢኹም እምባ እውን ኣሎ እፅዋት እውን ኣለዉ ማያት እውን ኣለዉ ግን ናይ ዓድና ማይ ዝተፈለየ ማይ እዩ ዘድሕን ማይ እዩ ዝፍውስ ማይ እዩ ጥዑም ማይ እዩ ናይ ዓድና ጎቦታት ዝተፈለዩ ጎቦታት እዮም ኣእማን ጥራሕ ኣይኮኑን እፅዋት ጥራሕ ኣይኮኑን ዝተቐደሱ እግዚአብሔር ዝሓደሮም እግዚአብሔር ታሪክ ዝሰርሐሎም ቅዱሳን ወለድና ዝዓረፉሎም መካነ መቃብር ቅዱስ ዓጽሚ ዘለዎም ከይድካ ብመንፈስካን ብስጋኻን ረኺዕኻ ደስ ኢልካ ተሓጒስካ ዘሚርካ እሰየልካ እግዚአብሔር መስጊንካ ትምለሰሎም ቦታታት እዮም ቦታታትና ኩሎም እሞ ንጠቐመሎም ሃፍትና ንፍለጥ ናይ ሎማዓንቲ መልእኽትና እዩ ወስብሐት ለእግዚአብሔር